मैं बुशरा खान, National Institute of Electronics and Information Technology, NIELIT Leh के under project Science, Technology and Innovation Hub Ladakh की तरफ से आप सबका Women Health and Hygiene के इस कार्यक्रम में स्वागत करती हूँ। मैं उम्मीद करती हूँ कि ये कार्यक्रम आप सबको भरपूर फ़ायदेमंद हो। इसी साथ मैं श्री मुश्ताक अहमद, ऑफिसर नाइलिट को रिक्वेस्ट करती हूँ कि वो ऊपर आए एंड खदक्स के साथ हमारे guest of honour and speaker को वेलकम करें एंड सर्जन। हमारे guest of honour Doctor Dolma Tsering, ex CMO, LBA, and Women Alliance, Miss Dolma. And साथ ही में इनके साथ आए हुए सभी National Institute of Electronics and Information Technology is an IT HRD organization set up by MeitY, Ministry of Electronics and Information Technology, Government of India. So NIELIT was established in 2013 at Leh, and since its inception, we have trained more than 9,000 students. STI Hub is a project in collaboration with CSIR, M.Tech Chandigarh. The mandate of the project is to create digital healthcare facility like teleconferencing, promote awareness workshops among Ladakhis. कि मैं अपने बारे में थोड़ा सा बताऊं तो मैंने मेडिकल डिपार्टमेंट में 33 इयर्स गुजारे हैं डिफरेंट कैपेसिटी में। तो डिफरेंट डिफरेंट गाँव में मुझे काम करने का मौका मिला, different different capacity में, जैसे district TB officer, medical superintendent, as a CMO मैं रिटायर हुई और जो मेरे से बन पड़ता तो उसी हिसाब से मैंने सेवा करने की कोशिश की। तो रिटायरमेंट के बाद फिर मुझे ये लगा कि गाँव में जो है रूरल वुमेन के साथ मैं थोड़ा सा ज़्यादा काम करती हूँ अभी रिटायरमेंट के बाद। तो उसके बाद भी मुझे भी बहुत और भी बहुत सारे ऑफर्स भी आए काम करने के। तो मेरे साथ अपना, हर किसी के साथ अपना अपना प्रॉब्लम होता है। कि मेरे पास एक सेरेब्रल पैल्सी का मेरा बेटा है जो फिज़िकली चैलेंज है, मेंटली बहुत ही बढ़िया है। तो मैंने सोचा कि मैं सारी ज़िंदगी मैंने जितना हो सके मैंने सेवा दी। और मुंसिल सोसाइटी में यहाँ पे एक वो है, स्कूल है डिसेबल चिल्ड्रन के लिए, स्पेशल चिल्ड्रन कहते हैं हम, डिसेबल नहीं कहते हैं। तो हमारे वहाँ पे डॉक्टर लडोल उसके प्रिंसिपल है, मैं वाइस हूँ। तो हम उनके साथ फिर सेवा करने की थोड़ा सा कोशिश। तो औरतों की जब बात करें, अभी different different stage पे मैं सिर्फ महिला मंडल के साथ भी काम करती हूँ। तो रिमोट से रिमोट एरिया में महिला मंडल के साथ जाके health and hygiene पे थोड़ा बहुत बोलती हूँ। तो मैं तो रूरल की बात कर रही हूँ, तो मैं सबसे पहले तो ये बोलूँगी कि हर किसी, चाहे रूरल हो, अर्बन हो, जो भी हो, अपने घर पे, अपने आंगन में थोड़ी सी भी ज़मीन अगर थोड़ा सा भी कुछ होगा तो उसमें एक किचन गार्डन ज़रूर ज़रूर बनवा लीजिए। इसमें ये होता है कि सबसे ज़्यादा तो prevention is better than cure जिस तरह से कहते हैं। तो बीमारी होने के बाद तो इलाज करना तो मजबूरी हो जाता है। तो उससे पहले जो हम प्रिवेंट कर सकते हैं उसके लिए ज़्यादा ख्याल रखना चाहिए। तो उसमें ये न्यूट्रिशन वाला पार्ट भी बहुत होता है। तो एक तो मैंने किचन गार्डन का बताया, छोटी छोटी मैं बातें, प्रैक्टिकल बातें बताऊंगी। दूसरा ही, और दूसरी बात ये है कि जो ज़मीन में हम काम करने के लिए जाते हैं तो हर जगह पे होता होगा, फिर हमारे घर की औरतें खाना लेके जाते हैं, ब्रेकफास्ट लेके जाते हैं। तो ये होता है कि अक्सर ना बहुत सारे, अभी तो उतना नहीं करते हैं, तो ऐसे ऐसे करके साफ़ करके फिर उसके बाद वो लोग खाना शुरू कर देते हैं। ये प्रैक्टिस सबसे गंदा है, सबसे गंदा है, मैं तो बोलूँगी। तो अम्मा लोगों को मैं ये बोलती हूँ कि आप ज़रूर ये ना मैंडेटरी बनाए ज़रूर ज़रूर से कि एक साबुन, तौलिया और पानी ले जाए वहाँ पे ज़मीन पे जहाँ पे काम करते हैं। तो जब अब उनको वो अवेलेबल करते हैं तो वो ज़रूर धोते हैं, अगर नहीं होगा तो चलो चलेगा सोच के नहीं करते हैं। तो वो भी एक छोटी सी मैसेज है और फ़ायदे की चीज़ है। मैंने देखा है कि दूध उबालते हैं हम, तो दूध उबालते हैं तो जब उबाल आता है तो उसके बाद बंद कर देते हैं, और वो ज़रूर ना करें। दूध जब उबल आता है, उसके बाद कहते हैं कि 15-20 मिनट तो उसको उबालना ही आपको पड़ता है। क्योंकि बहुत सारे बैक्टीरिया, बहुत सारे ऐसे, कोई तो जल्दी मर जाता है, बहुत सारे बहुत ही टाइम लगाता है। तो 15-20 मिनट तक तो कम से कम सिम करके वो उबाले। ये छोटी छोटी प्रैक्टिकल पॉइंट्स हैं। हाइजीन का औरतों को सबसे ज़्यादा ज़रूरी है कि हाइजीन अपना बिल्कुल ही साफ़ रखे। चलो ठीक है, साफ़ सुथरा दिखना भी इम्पोर्टेंट है, मगर उससे सबसे ज़्यादा इम्पोर्टेंट है कि हम अपना, औरतों में ये है कि सबसे लोअर पोर्शन जो है, उसमें जैसे जहाँ पे से हम पेशाब करते हैं, फिर मेंसेस होता है, फिर टॉयलेट आता है, वो एरिया साफ़ रखना सबसे मेन इम्पोर्टेंट है। जो बताएंगे, जो सिखाएंगे, वो सिर्फ यहाँ तक महदूद आप लोगों को नहीं रखना है, जाके लोगों में भी फैलाना है। ཏེ་ནེ་ཀ་ཟུག་དག་ས་ང་ཏང་ཌོག་ཊར་སྒྲོལ་མའི་ཞུ་བ་རག་པིན། ཏེ་ནེ་ནང་ཚང་ཅིག་ཏེ་ནེ་ང་ཏང་ཊྲན་སི་ཕོར་ཤེས་སི་ཕི་ཡ་ཁམས་བདེ་ཐོགས་ན་ཏེ་ཨ་མའི་ཀ་མ་ཧྲན་ཏེ་བརྟེན་ཏེ་འདུག་ཨ་རེ། ནང་ཚང་ཨ་མའི་ནང་ཚང་ཀ་དང་ང་ཏང་དམག་དོན་མོ་དེ་རིང་ཨ་མ་འདུག་ཨ་ལེ། པ་ངའི་ཨ་མ་ལེ་ཡང་ཏེ་ནེ་ཨིན་ན་ཟོ་བུ་སྣོད་དེ་ཁེ་ཀེན་སར་ཀའོ་ཨ་མ་ལེ་སངས་ཏེ་བོར་ཏོ་ཨ་ལེ། ཤུབས་ཏེ་བོར་ཏོ་ཨ་ལེ། ཏེ་ནེ་ཡུ་སུའང་མ་ཤད་པ་ཏེ་ནེ་ཡུ་རྒྱ་ཟིན་ཅིག་སོང་རྒྱ་ཟིན་ཅིག་སོང་སྟེ་ཏེ་ནེ་ཡུ་ཆིན་པེ་ན་རྒྱ་སྟོག། ཏེ་ནེ་ཏེ་བ་ནམ་ཅིག་ང་ཏང་ཟུར་མོ་ཅིག་ཏུ་ཟེར་ཀ་ང་ཏང་ཅེག་ཨབ་མ་མཛད་ན་ཏེ་ནེ་ཏུ་སྟིང་ན་རྒྱ་ཟ་ཅིག་ཉམ་པོ་ཀའོ་ང་ཏང་ཚང་མས་དག་ས་ཞལ་ཐ་སལ་དུ་ལེ་སི་ཊེཇ་1་2་ཟེར་ཁན་ནི་སྤེ་ར་ཏང་མི་རོ་ལེ། ཏེ་ནེ་སི་ཊེཇ་3་4་ཟེར་ཁན་མི་ཀ་ལྷེ་བ་ཅིག་ཉམ་པོ་ཏེ་ནེ་ཏེ་བ་ཅང་སྨན་བཅོས་ཡོང་མི་རོ་ལེ། སྐྱོད་པ་ཏེ་ནེ་སྤྱི་ལོ་2009འི་ནང་ཀོ་ཏེ་ནེ་ངས་ལས་འགུལ་ཅིག་འགོ་འཛུགས་བཅོས་པིན། ཀ་བའི་མིང་ང་ཧི་མ་ལ་ཡན་ཝི་མེན་ཧེལཐ་པྲོ་ཇེཀ་ཞུ་ཅིག། ཀ་བའི་ནང་ཀོ་ཏེ་ནེ་ངས་ཡུལ་ན་ཚང་མ་སོང་སྟེ་ཀ་བ་ངས་འགོ་འཛུགས་ང་ཏ་རུང་ཡོད་དུ་རག་ངས་ཅ་ར་ས་ཟེར་ཁན་ནི་ཡུལ་ཀ་བ་ནུབ་རེ་ན་ཡོད། ཏེ་ར་སོང་སྟེ་ངས་ཨ་མ་ལེ་ཚང་མ་ཏེ་ནེ་ཨ་མའི་ཁམས་བདེ་ན་འབྲེལ་ཏེ་ཀ་བའི་ནང་ཀོ་ཨ་མ་ལེ་ཨ་མ་འོ་ནི་ནང་ཀེན་སར་སྣ་གཉིས་མ་ཧྲན་ཏེ་ཡོང་དུ་ལེ། ཀ་བའི་ནང་ཅི་ཅིག་བུ་སྣོད་དེ་ཁེ་ཀེན་སར་ཞུ་རུག། ཡང་ཅི་ཅིག་པོ་པི་བི་ཀེན་སར། དེ་རིང་རྒྱ་གར་རི་ལ་ནེ་ཀ་ཨི་ཀེན་སར་གཉིས་ཀའོ་ཨང་དང་པོ་ན་ཨང་གཉིས་པའི་ཀ་ཡོང་དུ་ལེ། མ་ཚད་པའི་བུ་སྣོད་དེ་ཀེན་སར་སྐོར་ར་སྤེ་ར་ཏང་ཅིག་ཉམ་པོ་མི་ནཊ་གཉིས་པ་ར་མི་ནཊ་གཉིས་པ་ར་འཇིག་རྟེན་ནི་ལྡེ་ཀ་ཨ་མ་རེ་རེ་གྲོངས་དུ་ལེ། སྐྱོད་པ་ཨི་ཀེན་སར་བོ་སྔན་ལའང་ཡོད་དེ་ཏེ་འདུག། ཨིན་ནའང་ལ་དྭགས་སི་ནང་ཀོ་སྔན་ལ་ང་ཏང་ཏེ་ནེ་ཌོག་ཊར་མང་པོ་མེད་ཀྱག། ཏེ་ན་ཟོ་སྤུས་མང་པོ་མེད་ཀྱག། ཏེ་བས་བྱས་ཏེ་ཏེ་བ་བརྟག་དཔྱད་ཆ་ཐུབ་མེད་ཀྱག་ལེ། སོང་པ་ཡང་གཉིས་པ་ང་ཏང་ལ་དྭགས་སི་ནང་ཨི་ཟུག་ཁྲིམས་ཤིག་ཡོང་འདུག་པ། ལོ་60འི་སྟིང་ན་སུ་ཞིག་ང་ཏང་ཟུར་མོ་ཅིག་ཡོང་ན་ཏེ་ནེ་ཧོས་པི་ཊལ་ལ་ཆ་མི་རོ་ལེ། ང་རང་ཁང་པ་འདུག་བཅུག་ང་ཁང་པ་ཤི་བཅུག་ཟེར་ཁན་ནི་ང་ཏང་མི་ཡོང་ནེ་བསམ་ཚུལ་ཅིག་ཡོང་འདུག་ལེ། སྐྱོད་པ་ཏེ་ནེ་གཉིས་པ་ད་རུང་ང་ཏང་ལ་དྭགས་སི་ནང་འདུག་པ། བུ་མོ་ཧུ་ནི་ཁམས་བདེ་སྐོར་ལ་སུའང་ཞལ་ཏ་སལ་མི་རོ་ལེ། བུ་མོ་ཁོ་རང་ནང་ཚང་ཅིག་ན་ལྟ་ན་ཨ་མ་བུ་མོ་ཡོད་ན་ཁོང་ནང་བུ་མོ་ན་འབྲེལ་ཏེ་འོ་བརྒྱལ་ཅིག་ཡོད་ན་ཁོ་རང་ཨ་མ་བུ་མོ་གཉིས་ཀའི་ནང་ཞུགས་ཏེ་ཞལ་ཏ་སལ་དུ་ལེ། ལ་དྭགས་པ་ཚང་མ་ཏེ་ནེ་ང་ཏང་ས་ཞིང་བ་དེ་ཏེ་ན་ཕྱག་ལས་མཛད་ཁན་སོང་པ་མི་མང་པོ་ཅིག་ང་ཏང་ཁམས་བདེ་བོ་ཚང་མ་ནང་ཁག་ཅན་ཐེ་མི་ར་ལེ། ད་སོང་པ་འགྲིག་ཐོ་རེག་སོང་པ་འགྲིག་ཟེར་ཏེ་ཨེ་ལོ་ཅོ་འཇུག་དུ་ལེ། ཨེ་ལོ་ཅོ་ཅེས་པོ་ཡང་ང་ཏང་རྒྱུ་མཚན་གཉིས་པ་འདུག། ཀ་བའི་བྱས་ཏེ་དེ་རིང་ལ་དྭགས་སི་ནང་ཀོ་ཀེན་སར་མ་མང་པོ་རྒྱས་དུ་ལེ། ད་ཉེ་ཞ་ཚང་མ་བུ་སྣོད་དེ་ཀེན་སར་བོ་ཀ་ཟུག་ཅིག་ཆ་ནོག། ཏེ་ཨིན་ན་ཅི་ཅི་རྟགས་ཤིག་ཡོད་ཀྱག། ཏེ་བོ་ངས་ཉེ་ཞ་ཚང་མ་ཞུ། གཞན་ངའི་བསམ་པ་རག་ཏེ་བོ་སི་རིབ་ཨ་མ་གཅིག་པོའི་ཉན་དགོས་ཤེས་པོ་མན་པ་དེ་རིང་ཨ་བ་ཚང་མ་བུ་ཚ་ཚང་མ་ཉན་དགོས་ཤེས་ཁག་ཅན་ཨིན་ནོག་ལེ། ཅི་ཟེར་ན་ཁང་པའི་ནང་ཀོ་རང་བུ་མོ་ཡོད་ཅེས་ཙོགས་རང་མནའ་མ་ཆ་ཤེས་ཅེས་ཙོགས་རང་ཨ་མ་ཆ་ཤེས་ཅེས་ཨིན་ནོག་ལེ། ཨོ་པ་རེ་ཤན་ཅིག་ཅོ་ན་ང་ཏང་ཨི་བུ་སྣོད་དེ་ཁ་དང་བུ་སྣོད་པ་དང་ཏང་ཕིན་པ་ལེ་ཀིན་མཆིན་པ་ག་ཟུག་ཕིན་ད་འོ་སྡོམ་ཅ་ལེ་ཅ་ལག་ཅེ་ཡང་རུས་པའི་ནང་སོང་སྟེ་ན་རུས་པ་ག་ཟུག་ཕིན། སྐྱོད་པ་ཨི་བོ་ནེ་ན་ཏེ་ནེ་ང་ཏང་ཀི་མོ་ཐེ་རེ་པི་ཡ་རེ་ཌི་ཡོ་ཐེ་རེ་པི་ཟེར་ཁན་བོ་ཏང་དགོས་འདུག་ལེ། སྐྱོད་པ་ཏེ་ཕིའ་འགྲོ་སོང་ཅིག་མང་པོ་ཅིག་ཡང་ཆ་རུག། ཨ་མ་ཁོ་རང་ནགས་མང་པོ་ཅིག་ཐོན་འདུག། ཨ་མ་གཅིག་པོ་མན་པ་ནང་ཚང་གང་པོ་ནགས་ཐོན་འདུག་ལེ། ཏེ་ཁག་ཅན་འདུག། དེ་རིང་ང་ཏང་ཨ་མ་ཚང་མ་ཧ་གོ་ཡོང་དགོས་ཤེས། སྐྱོད་པ་2009འི་ནང་ཀོ་ང་ཡུལ་ན་ཚང་མའི་ནང་སོང་སྟེ་ཨ་མ་ཚང་མ་ཨི་སྐོར་ལ་ཏེ་ནེ་ངས་ཤད་ཅེས་འགོ་འཛུགས་ཅོས་པིན། ཏེ་ནེ་གོ་མ་གོ་མ་ང་ཏང་ཡུལ་པ་ཨ་མ་འོན་ལ་སྤེ་ར་ཏང་ཅིག་ཉམ་པོ་ཏེ་ནེ་ཨ་མ་འོན་མགོ་སྒུར་ཏེ་མིག་པོ་ཚུམས་ཏེ་ཁྲེལ་ལེན་ཅིག་འདུག་དོ་ལེ། སྐྱོད་པ་ཏེ་ནེ་བན་ཇེ་ཁོང་བེ་རོ་ལེ། ཏེ་ནེ་བན་ཇེ་དྲི་བ་དྲི་ཅེས་ཏེ་ནེ་མིག་ན་མིག་ན་སྐྱོད་པ་ད་བུ་སྣོད་དེ་ཁེ་ཀེན་སར་འོ་ཟུག་ཀེན་སར་བྱུང་འདུག། གལ་ཏེ་ང་ཏང་ཏུས་སི་ཀ་བརྟག་དཔྱད་ཅོ་ན་ཡང་ཏུས་སི་ཀ་ཟུམ་ཐུབ་ན་ག་ཟུག་མ་སྐྱེ་ཡོད་ཉམ་པོ་ཡོད་ན། ཏེ་ནེ་ཀ་ང་ཏང་སེ་ཊ་པེ་ན་ཧོས་པི་ཊལ་ན་བུ་མོའི་ཌོག་ཊར་ལ་ལྟ་ཅིག་ཉམ་པོ་ཁོང་ཅེག་ཨབ་ཅོ་ནོག། ཅེག་ཨབ་མ་ལྷ་མོ་ཅིག་ཁབ་མི་ཏང་ཅེས་ཅི་ཏོང་ཨ་ར་ར་ཟེར་ཤེས་ཅང་མི་འདུག་ལེ། ཌོག་ཊར་ཧུ་ནེ་ ཏེ་ནེ་ང་ཏང་ཧོས་པི་ཊལ་ལ་སྐྱོད་ད་ཅིག་ཉམ་པོ་ངེ་ཅི་ཞུ་ཅེས་ང་བུ་སྣོད་དེ་ཁེ་ཀེན་སར་བརྟག་དཔྱད་ཅོ་ཅེས་ཨིན་ཟེར་ནེ་ཞུ་བ་ཅིག་ཉམ་པོ་ཏེ་ནེ་ཁོང་ང་ཏང་ཀི་ཅན་ནི་ན་ཅ་ལག་ཅིག་ཡོང་ཅིག་ཀ་བ་ཝི་ནེ་གར་ཟེར་ཅིག་ཆུ་དཀར་པེ། ཏེ་ཝི་ནེ་གར་བོ་དེ་རིང་ཉེ་ཞ་ཨ་མ་ཚང་མའི་ཀི་ཅན་ནི་ན་ཡོད་ཤོར་རོ། ཏེ་ཙོགས་བོ་ཊལ་གང་ཟེར་ཨ་མ་སྟོང་གཅིག་སྲོག་སྐྱོབ་ཐུབ་ཅེས་ཡོད་ཀྱག་ལེ། ཏེ་ནེ་ང་ཞའི་ཧོས་པི་ཊལ་ནང་ཁོ་ཅེག་ཨབ་ཅོ་ཟ་ན་འོ་ཏེ་ཝི་ནེ་གར་བོ་བུ་སྣོད་དེ་ཁེ་ཀ་ང་ཞའི་སྐུ་ཅིག་སྐུ་བ་ཅིག་ཉམ་པོ། ཏེ་ནེ་གལ་ཏེ་ཨིན་ཕེག་ཤན་ཡོད་ན་ཁོའི་ཀ་ལར་བོ་སོ་སོ་ཁོའི་མདོག་པོ་སོ་སོ། གལ་ཏེ་ཀེན་སར་གྱུར་གྱི་ཡོད་ན་ཁོའི་མདོག་པོ་ཡང་སོ་སོ། ཀེན་སར་གྱུར་ཏེ་ཡོད་ན་ཏེ་མདོག་པོ་ཡང་སོ་སོ། ཏེ་བོ་བརྟག་དཔྱད་ཅོས་ཏེ་ན་ཌའིག་ནོས་ཅོ་ཅེས་པོ་མ་སླ་མོ་ཅིག་ཡོང་ཅི་ལེ། སྐྱོད་པ་ཏེ་ནེ་ང་ཞའི་ལོ་གཞུང་ཨ་མ་ཌོག་ཊར་15 16 ཅིག་ང་ཞའི་བོད་དེ་ཁྱོངས་ཏེ་ན་ཏེ་ནེ་ང་ཞའི་ཏེ་ནེ་ཞག་10འི་ནང་ཁོ་ཨ་མ་སྟོང་ཐལ་རེ་ང་ཞའི་ཅེག་ཨབ་ཅོ། ཏེ་ནེ་ཏེ་ན་ཞག་པོ་ཀ་ཞག་པོ་ཅེག་ཨབ་ཆ་ཏེ་ན་ཞག་པོ་སུ་ག་རྨ་ཁ་ཡོད་ན་ཏེ་ནེ་ཏེ་ཟུག་མོ་མེད་ཁན་ཅོ་ཉན་དུག་ལེ། སྐྱོད་པ་དག་ས་ང་ལ་ཉེ་ཞུ་ཁན་ཚོ་ཨ་མ་སྟོང་10འི་ནང་ཁོ་སྟོང་གཅིག་ཨ་མའི་དེ་རིང་ང་མ་ཕ་གར་ཉེ་པོ་ཟེར་ཉན་ར་ཀི་ཨ་མ་སྟོང་10འི་ང་སྲོག་པོ་སྐྱོབ་ཐུབ་ཉན། སྐྱོད་པ་བའི་རེས་ཤིག་བྱས་ཏེ་ཆ་རོ་ལེ། ཀ་ཟོ་ཉེ་ཞ་ཨ་ནེ་ལེ་ཆི་མིན་ལ་བའི་རེས་ཉེ་ཞ་སན་ཏེ་ཡོད་དོ། དག་ས་ང་ཏང་ཀོ་རོ་ན་ང་ཏང་ནད་ཡམས་ཡོང་ས་ན་ཏེ་བའི་རེས་ནད་འབུ་ཅིག་ཡོད་ཀྱག་ལེ། ཏེ་བྱས་ཏེ་སོང་ཀྱག། སྐྱོད་པ་ཏེ་ནད་འབུའི་མིང་ཡང་ཞུ་རུག་HPV། འི་ནད་འབུ་རང་བཞིན་ནེ་ང་ཏང་གཟུགས་པོའི་པགས་པའི་ཀ་ཡོང་དུག་ལེ། ཁོས་ང་ཏང་གནོད་སྐྱལ་ལེ་མི་རུག། ལེ་ཀིན་ནམ་ཞིག་འི་ནད་འབུ་ང་ཏང་གཟུགས་པོའི་ནང་ཁོ་ཆད། ཡང་ང་ཏང་བུ་སྣོད་དེ་ཁ་ཚག་པ་ལེབ་བ། མ་ཚད་པའི་དག་ས་ཉེ་རང་བི་ཌིའོ་ན་སི་སེ་ཁའི་ནང་ཁོའང་ཆད་ན། ཏེ་ནེ་ཁའི་ཀེན་སར་རང་ཆ་རུག། ཀྲུ་ཊི་ཀེན་སར་རང་ཆ་རུག་ལེ། ང་ཨི་ཨེན་ཊི་སོང་པ་ང་ཏེ་ཀེན་སར་རང་ལྟ། ཏེ་ནེ་བུ་སྣོད་དེ་ནང་ཁོ་ཆད་བུ་སྣོད་དེ་ཁེ་ཆ་ན་ཏེ་ནེ་ཏེ་བའི་ནང་བ་བུ་སྣོད་དེ་ཀེན་སར་ཆ་བཅུག་དུག་ལེ། ལེ་ཀིན་ཚང་མ་ཏེ་ཀེན་སར་ཡོང་མི་རུག། ནད་འབུ་ཚང་མའི་ནང་ཁོ་བེ་ཤག་ཆ་འགྲོ། ལེ་ཀིན་སུ་སུ་མེ་ནེ་ཀེན་སར་ཆ་མི་རུག་ལེ། ཏེ་ནེ་སུ་ཀེན་སར་ཆ་རུག་ཟེར་ན་ཀ་ཧོ་ནེ་ཁམས་བདེ་བོ་དྲང་པོ་མེད། ཀ་ཧོ་ནེ་དོན་ཏང་སྟོབས་ཅན་དོན་ནེ་མེད། ཀ་ཧོ་ནེ་སེམས་སྡོམ་མང་པོ་སྣམས་ས། ཡང་ཀ་ཧོ་ནེ་ཏེ་ནེ་ཆག་ལས་ང་ཏང་གཟུགས་པོ་མང་པོ་བཀོལ་ལ་མེད། སོང་པ་ང་ཏིའི་མི་ཚེ་ཕུད་སྟངས་མོ་ལྡེ་མིག་མེད་ན་དྲང་པོ་མེད་ན་ཏེ་ནེ་འི་ནད་འབུ་རྒྱས་ཐུབ་དུག་ལེ། ཨེ་ཕི་ཡ་ཏེ་ནེ་ང་ཏང་རང་ཨ་མ་ཧོ་ནེ་རང་ཁམས་བདེ་བོ་དྲང་པོ་བོར་གོ་ཤེས་པོ་མ་ཁག་ཅན་ནང་དུག། འི་ཀེན་སར་རེ་ཀ་ན་སྐྱོབ་ཅེས་སི་ཕི་ཡ་ལེ། ནམ་བར་གཉིས་པ་ཅི་ཡོང་དུག་ཟེར་ན་ཏེ་ནེ་ང་ཏང་མེད་ཁ་མེད་ཨ་མ་བག་སྟོན་ཅོ་ཁན་སུ་ཞིག་ཡོད་ན་བརྟག་དཔྱད་ཅོ་ཅེས། སྐྱོད་པ། ད་དེ་རིང་ཉེ་ཞ་ཁ་ཅིག་ཡ་ཉེ་ཞ་འི་ཞུ་ལོན་མོ་འཕྲོད་དེ་ནོག། འཕྲོད་པ་ན་ཕར་ལ་ཏེ་ཉེ་རང་གཅིག་པོའི་ན་མ་བོར་ར་ཉེ་རང་ནང་ཚང་ན་བུ་མོ་བག་སྟོན་ཅོས་ཏེ་ཡོད་ཁན་ཡ་ཉེ་རང་གཉེན་དྲུང་ཉེ་རང་མཛའ་མོ་ཡོད་འགྲོ་ཏེ་ཚང་མ་ཞུ་ཅེས། ཏེ་ནེ་མེད་ཁ་མེད་བརྟག་དཔྱད་ཅོ་ཆ་ལོ། སྐྱོད་ད་ལེ། སྤེ་ར་གསུམ་པ་ཡོང་དུག། ཡུ་འི་ཟུག་ཀེན་སར་ཞིག་དུག། ཀ་བོའི་ཕི་ཡ་བེག་སིན་དུག་ལེ། ཀ་ཟུག་ང་ཏང་ཀོ་རོ་ནའི་ཕི་ཡ་ང་ཏང་བེག་སིན་ཡོད་པིན། སྐྱོད་པ་ཏེ་བཞག་སྟེ་དག་ས་ང་ཏང་ཡིན་ན་ཏེ་མོ་ལག་བག་མེད་ཁན་ཙོགས་ཤིག་སོང་སྟེ་དུག་ལེ། ཡང་ཀེན་སར་ཡང་མང་པོ་ཅིག་ཡ་བེག་སིན་ཡོད་མི་རུག། ཡུ་འི་ཟུག་ཀེན་སར་དུག། ཀ་བོ་བེག་སིན་ཡོད། ད་བེག་སིན་མོ་ཕིལ་ཧལ་ང་ཏང་ལ་དྭགས་སི་ནང་སླེབས་ཏེ་མེད། ཨིན་ནའང་དག་ས་རྒྱ་གར་རི་ལ་ན་ཉེ་ཞ་ང་ཏང་ལ་དྭགས་པ་མང་ཆེ་དགུན་ལ་ཇམ་མུ་ཅན་དི་གར་ལྡི་ལི་འོ་ན་སྐྱོད་ད་ནོག། ཏེ་བོ་སྐྱོད་ཙ་ན་ཇམ་མུ་ཅན་དི་གར་རི་ཙམ་ཞིག་སྨན་ཁང་བོ་ཏེ་ཚང་མའི་ནང་ཏེ་བེག་སིན་མོ་ཐོབ་དུག་ལེ། ད་ཁབ་པོ་སུ་བཏང་ཡིན་ཁབ་བག་སྟོན་ཅོ་ཁན་ནང་བཏང་ཡིན་དུག། ལེ་ཀིན་མང་ཆེ་ཁབ་བཏང་དུག་ཕྲུ་གུ་ལ། ཀ་བོ་ནི་བག་སྟོན་མ་ཅོ། ཀ་བོ་ནི་སྐུལ་ལི་ནང་ཁོ་ད་རུང་སི་ལ། ཏེ་འུན་ལ་ཁབ་བཏང་ན་ཏེ་ནེ་མི་ཚེ་གང་པོ་ཁོ་དུ་ཏེ་ཟུག་མོ་ཡོང་མི་རུག་ལེ། ད་ཉེ་ཞ་བག་སྟོན་ཅོ་ཚར་ཁན་འུན་ལ་བེག་སིན་མོ་བཏང་ཉན་བཏང་ཆོག་དུག་པ་བཏང་བཏང་ཕན་ཐོགས་ཡོང་དུག། ལེ་ཀིན་ཉམ་པོ་ཉམ་པོ་ཅེག་ཨབ་མཛད་ན། སྐྱོད་པ་དག་ས་ཚན་རིག་པ་ནི་ཏེ་ཞུ་རུག། གལ་ཏེ་ང་ཏང་སྤྱི་ཚོགས་པའི་ནང་བརྒྱ་ཐོག་ན་90ཁབ་སལ་ན་བག་སྟོན་མ་ཅོ་ཁན་བུ་མོ། ཡང་བག་སྟོན་ཅོ་ཁན་ཚང་མའི་བརྒྱ་ཐོག་ན་70ཙོགས་པའི་ལོ་གཞུང་གལ་ཏེ་ཅེག་ཨབ་མཛད་ན་ཏེ་ནེ་ཏེ་སྤྱི་ཚོགས་པོ་ཏེ་ཡུལ་པོ་ཏེ་ཡུལ་ལྗོངས་པོ་ཏེ་ནེ་འི་ཀེན་སར་ནང་པད་སེ་ཀེན་སར་རོ་པད་སེ་ཏེ་ཡུལ་ལྗོངས་ནང་མེད་ཁན་ཅོ་ཉན་ཐུབ་ཅེས་དུག་ཞུ་ར། བུ་མོའི་ནང་ཁོ་ཀེན་སར་གཉིས་པའོ། ཀ་བོ་ཨིན་ནོག་ང་ཏང་པི་བི་ཀེན་སར། སྐྱོད་པ། ཡང་པི་བི་ཀེན་སར་རི་སྐོར་ལ་དེ་རིང་ངས་སྤེ་ར་བཏང་ཅིག་ཉམ་པོ་ཡང་བུ་ཚ་ཚང་མ་ལངས་ཏེ་ཆ་རུག། བུ་ཚ་ཚང་མ་གོར་གོར་རུག། ལེ་ཀིན་ཉེ་ཞ་ལེན་མི་ཤེས། རྒྱ་གར་རི་ལ་ནེ་ཀ་པི་བི་ཀེན་སར་ཚང་མ་མང་པོ་བུ་ཚ་འོ་ལ་ཆ་རོ་ལེ། རྒྱ་གར་རི་ལ་ནེ་ཀ་པི་བི་ཀེན་སར་ཨོ་པ་རེ་ཤན་མང་ཆེ་བུ་ཚ་འོ་ལ་ཆ་རོ་ལེ། སྐྱོད་པ། པི་བི་ཀེན་སར་རང་ཨི་ཟུག་ཀེན་སར་ཞིག་དུག། ཀ་བོ་ཡང་ཏུས་སི་ཀ་ཉེ་རང་ཏེ་ཕི་ཡ་ཌོག་ཊར་རི་ཀ་ཆ་གོས་ཡོང་མི་རོ་ལེ། ཉེ་རང་རང་རྒྱུས་ཆ་རོ་ལེ། ཏེ་བའི་ནང་ཁོ་ཉེ་རང་ཀ་བོ་ང་ཏང་སེལཕ་བྲེསྚ་ཨེག་ཛ་མི་ནེ་ཤན་ཞུ་རུག། ཀ་བོ་མ་སླ་མོ་ཅིག་ཡོང་དུག་ལེ། ཉེ་རང་རང་ཁང་པའི་ནང་ཁོ་དུག་སྟེ་ཏེ་བོ་ཅེག་ཨབ་ཅོ་ཉན་ཅེས། སྐྱོད་པ། ཀ་ཟུག་ཅིག་ཡོང་དུས་ཏེ་ཉེ་ན་ཏེ་ན་སི་ཊེབ་གསུམ་ཡོང་དུས་ཏེ་ཉེ་ཞ་ཚང་མ་ཉེ་ཧ་གོ་ཏང་ཁ་སྐར་ཉེ་ཞ་སློབ་ཕྲུག་ཚང་མ་སྐྱོད་པ། ང་ཏང་མེ་ལོང་མདུན་ན་འདུག་སྟེ་ན་ཚང་མ་ཟ་སྔན་ལ་ལག་པ་ཨིན་སྐ་ཟོ་གྱེན་ལ་ཁྱེར་ཅེས། གྱེན་ལ་ཁྱེར་ཏེ་མེ་ལོང་མེ་ན་ལྟ་ཅེས། པི་པི་ཨིན་སྐ་ཌན་ཌ་དུག་ཡ་གཅིག་པོ་མ་ཐུར་ལ་མི་རོ་གཅིག་པོ་མ་གྱེན་ལ་མི་རོ་ལྟ་ཅེས། གལ་ཏེ་གྱེན་ཐུར་ལ་ཡོད་ན་ཏེ་མ་འགྲིག་ག་ནོག་ལེ། གཅིག། གཉིས་པ་ཉེ་ན་ལེ་ཏེ་ང་ཏང་ལག་པ་གཅིག་པོ་ཨི་ཀ་བཏང་སྟེ་ན་ཨི་མཛུ་གུ་གསུམ། ཨི་མཛུ་གུ་གསུམ་མེ་ཨི་བོ་ཉམ་པོ། ཊིབ་པོ་ཉམ་པོ་མན་ཨི་པལ་པོ་ཉམ་པོ། པལ་ཉམ་པོ་ཏེ་ནེ་ཨི་ཟོ་ཉུག་ཅེས། ཨི་ཟོ་མི་ཉུག་ཅེས། ཨི་ཟོ་ཉུག་ན་ཏེ་ནེ་ང་ཏང་འགྲོག་འགྲོག་མན་ཇ་ག་ཚང་མ་ཚོར་ར་ནོག། ཁྱོད་པ་ཨི་ཟོ་ང་ཏང་ལག་པ་བོ་ཧྲུལ་ཅེས། ལག་པ་གཅིག་པོ་ཨི་ཀ་གོ་ག་བོར་ཅེས། ལག་པ་གཅིག་པོ་ནེ་ཨི་ཟོ་ཉུག་ཅེས། ཨི་ཟོ་སྐོར་ཅེས། ང་ཏང་ཀློག་ཝའིས་སྐོར་ཅེས། ཏེ་ནེ་ཡང་ཡོང་ཆོག་པ་ཨི་ཟོ། ཏེ་བོ་མཛད་དེ་གལ་ཏེ་ཏེ་པི་པི་ནང་ཀོ་རིལ་རིལ་ཀྲོག་ཀྲོག་ག་ཕིལ་ཆ་ན་ཚོར་ར་ན། ཏེ་ནེ་ཏེ་བོ་མ་ཁག་ཅན་ནེ་རུང་ཉེ་རང་ཏེ་ནེ་སར་ཇན་ནི་ཀ་སྐྱོད་ཅེས། ཨི་ལན་མོ་ཏེ་ནེ་བུ་མོ་ཌོག་ཊར་ཀ་མི་ཆ་ཅེས། ཏེ་ནེ་སར་ཇན་ནི་གཟིགས་འདུག། སར་ཇན་ནི་ཏེ་ན་ཁབ་ཅིག་ཆུ་ཅིག་བཏང་སེ་ན་ཏེ་ནེ་ཏེ་ཡོད་ན་ཀེན་སར་དང་མ་དོད་དོ་ཟེར་ཁན་མོ་ང་ཏང་ལྟ་ཉིན་དོ་ལེ། མོ་གཉིས་ཀ་བོ། ཏེ་ནེ་ང་ཏང་རང་ལག་ནང་དུ་ཡུ་ང་ཏང་གཟུགས་པོ་ན་ཡོང་མི་བཅུག་ཅེས་པོ། ཉེ་ཞ་རང་ཨེ་ལོ་མི་མཛད་ཅེས། སངས་ཏེ་མི་བོར་ཅེས། ཤུབས་ཏེ་མི་བོར་ཅེས། ཡང་ཏུས་ཏུས་ཟེར་ཀ་རང་རང་རང་ཅེག་ཨབ་མཛད་ཅེས། སྐྱོད་ད་ནི། ཏེ་ནེ་ངའི་ཏེ་ལོ་ཁེལ་པོ་ཕུལ་ལིན་མགྱོགས་པ་རང་ང་ཞ་བུ་མོ་ཚང་མའི་ཕྱོགས་ང་ཏང་གང་བོ་ཞིག་ག་ང་ཡི་བུ་མོ་ཚང་མ་རྡུན་ཞུ། ཏེ་ནེ་ཏེ་ཀ་ཉེ་ཞ་སྐྱོད་ད་ལ་ཨོབ་ཛར་མཛད་ཅེས་ས་ཀ་ཞུ་བ་ཡིན། ཀ་ས་ནེ་ངེ་ས་ལེ་ངེ་ཡུ་ཏི་ཙི་སི་ནི་ཡ་ལེ། བུ་སྣོད་དེ་ཨི་ཟུར་མོ་བའི་སིམ་ཊམས་ཀུན་ཅི་ནོག་ཡ་ལེ། ཏེ་ནེ་ཀ་ཨེ་ཇི་ཀ་ནེ་ཡུ་མང་པོ་ཆ་ཤེས་ཅེས་སི་ནོག། ང་ལ་ད་ཨི་ཟུག་ཅེས་ཀྱག། ཡོ་ཨ་རྟགས་མ་ན་མེད་ཀྱག། ཡོ་སངས་ཏེ་ང་ཏང་ཚང་མ་འདུག་དགོས་ཤེས་པོ་ཁག་ཅན་ཡིན་ནོག་ལེ། ཅི་ཟེར་ན་རྟགས་ཤིག་ངས་ཟེར་ཏེ་ཕེ་མིང་ན་ངས་མ་ཟེར་ང་རྟགས་པོ་ཡོང་ཅི་ཟེར་ན་མང་ཆེ་ན་ཡི་རྟགས་པོ་ཡོང་མི་རུ་ཡི་སིམ་ཊམས་ཡོང་མི་རུ་སའིན་མོ་ཡོང་མི་རུ། མ་ཡོང་ཅིག་ངས་པོ་ང་ཏང་ཡང་འདུག་ཅེས་ཟེར་ནོག་ཁྲིག་རག་ཁྲིག་རག་ཁྲིག་རག་ས་ན་ཅིག། ཏེ་ཕེ་པག་སྟོན་ཅོ་ཚར་ཏེ་སྟིང་ན་མེད་ཁ་མེད་ཅེག་ཨབ་ཆ་ཅེས། ཚང་མ་ལ་ཇུ་ལེ། ཏེ་ནེ་དེ་རིང་ནའི་ལེ་ཌི་ཕྱོགས་ན་ཏེ་ནེ་གྲ་སྒྲིག་མཛད་དེ་Women Health and Hygiene ནེ་ཏེ་ནེ་ང་ཏང་ཨི་གོ་རི་ཡ་ནེ་ཀ་ཏེ་ནེ་ཨི་ཀ་དེ་རིང་གྲོས་གླེང་ཅིག་སོང་། ཏེ་ནེ་ཀ་བའི་ནང་ཀོ་ཏེ་ནེ་ཆོས་ཚོགས་སོ་སོ་ཨ་མ་ཧུན་དང་ཏེ་ནེ་སློབ་གྲྭ་སོ་སོའི་སློབ་སྤྱི་ཚང་མ་དང་ཡང་ཏེ་ནེ་བུ་མོ་སློབ་ཕྲུག་མ་མང་པོ་ཅིག་ག་ཐུག་སྟེ་ཡོད་པིན། ཏེ་ནེ་ཀ་ཧུན་ལ་ཏེ་ནེ་ང་ཞེ་ཏེ་ནེ་བུ་མོ་ན་འབྲེལ་ཏེ་ཏེ་ནེ་ཟུར་མོ་ཅི་ཞིག་ཡོད་དོ་ཏེ་ནང་ཀེན་སར་ཀ་ཟུག་བུ་སྣོད་དེ་ཀེན་སར་བུ་སྣོད་དེ་ཁའི་ཀེན་སར་དང་ཏེ་ནེ་པི་པི་ཀེན་སར་རི་སྐོར་ལ་མི་མང་ལ་ཧ་གོ་ལབ་ཤ་བཏང་སྤིན། ཀ་ཟུག་དག་ས་ང་ཏང་བུ་སྣོད་དེ་ཁའི་ཀེན་སར་ཧུན་རྒྱ་གར་རི་ནང་ཀོ་ཏེ་ནེ་ཚང་མ་སང་ཀེན་སར་མང་པོ་ཏེ་ནེ་ཏེ་ཁྲོ་ལེབ་བ་ནོག། སྐྱོད་པ་ལ་དྭགས་སི་ནང་ཀོའང་ཏེ་ནེ་ཨི་ཀེན་སར་ན་ཏེ་ནེ་ཀེན་སར་ཆ་ཁན་ནད་པ་མ་མང་པོ་ཅིག་ཡོད་དེ་ནོག། སྐྱོད་པ་ཏེ་ཕིའ་ཏེ་ནེ་མི་མང་སོང་ལ་ཧ་གོ་བཏང་སྟེ་ཏེ་ནེ་ཏུས་ཏུས་སེ་ཀ་ཏེ་ནེ་ཨི་ཟུར་མོ་ནེ་སྐོར་ལ་ཅེག་ཨབ་མཛད་ཅེས་པོ་ཁག་ཅན་ཨིན་ནོག་ཞུན་ཅིག། ཏེ་ནེ་མི་མང་སོང་ལ་དེ་རིང་ཨི་ཀ་འཛོམས་ཏེ་ཧ་གོ་སལ་པིན། ཀ་ས་ཇུ། ལ་དྭགས་པའི་ཨ་མ་ནུ་མོ་བུ་མོ་ཚང་མ་ཏེ་ནེ་ང་ཞེ་ཆོ་ན་ལྗགས་ལོན་ཅིག་ཡོད། ཏེ་ནེ་ཀ་བའི་ནང་ཀོ་ཏེ་ནེ་ང་ཏང་སུ་ཨ་མ་པག་སྟོན་ཅོས་ཏེ་ཡོད་ཁན་ཅིག་ཡོད་ན་ཏེ་ནེ་ཉེ་ཞ་ཀ་ན་མེད་ཏེ་ནེ་ཟུར་མོ་ཅིག་ཡོད་ཅིག་མེད་ཅིག་རྟགས་ཤིག་ཡོད་ཅིག་མེད་ཅིག་ཏེ་ནེ་ང་ཏང་SNM་ཧོས་པི་ཊལ་ལ་སྐྱོད་དེ་ཏེ་ནེ་གཟའ་མིག་དམར་རི་ཞག་པོ་ཏེ་ནེ་ཨི་བུ་སྣོད་དེ་ཁའི་ཀེན་སར་བོ་འདུག་ག་མི་རུ་བ་ཏེ་ནེ་གཟིགས་ཤེས་སི་ཕིའ་ཀ་ན་མེད་ཏེ་ཀ་ཏེ་ནེ་བརྟག་དཔྱད་ཅོ་བ་སྐྱོད་ལོ། ཏེ་ནེ་ཉམ་པོ་ཉམ་པོ་ཏེ་ནེ་བུ་མོ་པག་སྟོན་མ་ཅོ་ཡོད་ཁན་ཏེ་ནེ་སྐུལ་ལ་སི་ལེན་ཅིག་ཡོད་ཁན་ཏེ་ནེ་ཉེ་ཞ་ཚང་མ་ནམ་ཞིག་ཏེ་ནེ་རྒྱ་གར་ཙོགས་ཡུལ་ལ་སླེབས་པ་ཅིག་ཉམ་པོ་ཏེ་ནེ་མེད་ཁ་མེད་ཏེ་ནེ་བུ་སྣོད་དེ་ཁའི་ཀེན་སར་རི་ཏེ་ནེ་ཝེག་སིན་མོ་ཀ་ན་མེད་ནམ་ས་མཛད་ལོ། གལ་ཏེ་ཨི་ཟུག་ཅིག་མཛད་ན་ཏེ་ནེ་བདེན་པའི་ཏེ་ནེ་ང་ཏི་ལ་དྭགས་པོ་ཏེ་ནེ་བུ་སྣོད་དེ་ཁའི་ཀེན་སར་མེད་ཁན་ནི་ཏེ་ནེ་ཡུལ་ཅིག་དོ་ཅེས་དོ་ལེ། ཀ་ས་ཇུ། བློག་ཝའིས་ཁེ་ན་ཨི་ཟུག་པྲོ་གྲམ་མཛད་ཅེས་ཟེར་གི་འདུག། ནའི་ལེ་ཌི་ཕྱོགས་ན་གལ་ཏེ་ཨི་ཟུག་ཅིག་མཛད་ན་ཏེ་ནེ་ང་ཞ་མ་ཐད་པོ་ཉེ་པོ་ཏེ་ནེ་ཀ་ར་སྐྱོད་ཞུ་ན་ང་ཏེ་ཀ་མཇལ་ཅེས་ཟེར་པའི་ང་རེ་ཌི་ཨིན་ཇུ། ཇུ་ལེ། དེ་རིང་ཨི་པྲོ་གྲམ་བོ་ང་ཡ་ནའི་ལེ་ཌི་ནའི་ལེ་ཁེ་ཏེ་ན་National Institute of Electronics and Information Technology ལེ་ཕྱོགས་སེ་ལེ་ནང་གུ་ང་ཡ་ཨི་ཟུག་STI་ཧབ་ཟེར་ཏེ་ང་ཡ་པྲོ་ཇེཀ་ཅིག་ཡོད་ཡ་ལེ། ཨི་STI་ཧབ་བི་པུ་ར་སེ་ཊ་ཨབ་པོ་ཨིན། ཏེ་ནེ་STI་ཧབ་བི་དེ་རིང་པྲོ་གྲམ་བོ་ཨོར་ག་ནའིཛ་ཅོས་ཏེ་ནོག་ཡ་ལེ། ཨོར་དེ་རིང་པྲོ་གྲམ་བོའི་མེན་ང་ཡ་ཨི་ཟུག་པོ་མག་སད་པོ་ཏེ་བོ་ཨིན་པིན་ཀི་ཙམ་ཞིག་ཉན་ན་བུ་མོ་ཨིན་ལ་ཨ་མ་ཚང་མ་ལ་ང་ཏང་women health and hygiene ནི་ཐོག་ག་ཙམ་ཞིག་ཉན་ན་ང་ཏང་ཨ་ཝེར་ནེས་བཏང་ཅེས་སི། ཨོར་ད་ཧོབ་ཕུ་ལི་ཙམ་ཞིག་ཉན་ན་དག་ས་པར་ཊི་སི་པེནཊ་སུན་ལ་ཨི་པྲོ་གྲམ་བོའི་ཕའི་ད་སོང་སྟེ་ཡོད་དོ། ཨོར་ཨིན་ཕིའུ་ཅར་ང་ཡ་རེ་བ་ཅོད་ཀི་ཨི་ཙོགས་སི་ཡང་ང་ཡ་པྲོ་གྲམས་ང་ཡ་ཨོར་ག་ནའིཛ་ཅོ་ཨིན། ད་གི་ང་ཏང་ལ་དྭགས་སི་སོ་སའི་ཊི་ཡ་ང་ཏང་ཧེ་མེད་འགྲོ། STI ཧབ་བི་ནང་ཀོ་ངའི་ཊེ་ལི་མེ་ཌི་སིན་ཟེར་ཏེ་ངའི་ཡང་པཱརޓ་ཅིག་ཨིན་ཡ་ལེ། STI ཧབ་པྲོ་ཇེཀ་ཊི་ཀའོ་ནའི་ལེཊ་ཁོ་རང་ཡོད་ཡ་ལེ། ཊེ་ལི་མེ་ཌི་སིན་བོ་ཟླ་བ་ལེ་ཙེ་ཅིག་མ་ཨེགས་པི་ལེན་ཅོ་ནོག་ལེ་མོ་ཅོ་སེ་གི་ཅི་ཨིན་ཟེར་ཏེ་ཡ་ལེ་ཊེ་ལི་མེ་ཌི་སིན་བོ། ཇུ་ལེ། ཏེ་ནེ་STI ཧབ་བི་ནང་ཀོ་ཊེ་ལི་མེ་ཌི་སིན་ནི་ཡོད་ཟུག་ཀྱག་ཕེ་སི་ལི་ཊི་ཡོད་ཀྱག་ལེ། Teleconsultation and telemedicine. ཊེ་ལི་ཀོན་སལ་ཊེ་ཤན་ནང་ང་ཏང་ཨི་ཀ་ཉེ་ཞ་ཟུར་མོ་ཡོད་ན་ཅིག་དང་ཨི་ཀ་བཞུགས་ཏེ་ངའི་ཀོན་ཕ་རེན་སི་ཀ་ཌོག་ཊར་PGI ཅན་དི་གར་ནེ་ཨ་རེནཇ་ཅོ་ནོག་ཡ་ལེ། ཏེ་ནེ་ཨི་ཀ་བཞུགས་ཏེ་ཉེ་ཞ་ཌོག་ཊར་ཨི་ཀ་ནེ་ཀོན་སལ་ཊེ་ཤན་ནན་ཏེ་ཏེ་ནེ་ཁོང་ནི་ཨ་ཀོར་ཌིང་ལི་པི་རི་སི་ཀི་རིབ་ཤན་བཏང་ནོག་ཡ་ལེ། བ་ཀི་ཀ་མེ་ཌི་ཀལ་ཨི་ཀུ་ཡིབ་མེནཊ་ས་ལེ་ཁ་ཅིག་ཏེ་གུན་ནང་ཨི་ཀ་ནེ་ཌའེག་ནོས་